ໂອເຄທຸກຄົນ ກໍກ້າສະບາຍດີພໍ່ພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເລີຍເນາະ. ມື້ນີ້ເຮົາມາຢູ່ໃນເກມ Minecraft ຄືເກົ່າ. ຫຼັງຈາກ ໂອ້ຍ ມຶງຮ້ອຍຫຍັງນີ້? ຫຼັງຈາກ EP ກ່ອນນີ້ເຮົາໄດ້ຍ້າຍຊາວບ້ານມາບ່ອນນີ້ໃຫ້ມັນສະດວກ ແລະກໍໃກ້ເນາະ ໃນການຈະເຮັດສິ່ງຕ່າງໆ ແລະໃນ EP ນີ້ເຮົາກໍຈະມາຕາມຫາ ຫຍັງວະ ເອີ້ນວ່າຫຍັງວະ ອັນແນວອັບເລເວວນະ ອັບເລເວວ ເຂົາເອີ້ນວ່າ ຕາມຫາ Enchant. ເຮົາຈະບໍ່ເວົ້າຫຼາຍເນາະ ເຮົາຈະຕຽມເຄື່ອງ ເຮົາຈະ ມີສຽງອີ່ຫຍັງວະ ເຮົາຈະຕຽມເຄື່ອງໄປເໝືອງ. ໂອເຄ ເຮົາມີ ນີ້ຖ່ານຍັງມີຢູ່ ມີຖ່ານໄມ້ຄັບ. ໂອ້ ຖ່ານບໍ່ໜ້າພໍ Torch ເອົາມາ ໂດຍການ Torch ຈຳນວນມາກ. ດຽວຫາເກາະໄວ້ກ່ອນເພື່ອຢ້ານຕາຍ ເກາະກັບ ຄັບໂລ່. ໂອເຄ ເກັບໄວ້ ເກັບໄວ້. ອໍ ແລ້ວກະ pickaxe ແລ້ວກະ pickaxe. ເອີຍ ມັນຊິເວົ້າສຽງກັນຫຍັງ? ມັນຊິເກັບ ເອີຍ ບໍ່ໄດ້ເກັບ. ດຽວ ເກັບເກາະ. ກູຂ້າມັນໄດ້ບໍ່? ອໍ ລືມບອກວ່າ ເຮືອຢູ່ໃສວະ? ລືມບອກວ່າ ຄືຂ້ອຍໄປຫຼິ້ນນອກຮອບມາເນາະ ຫຼິ້ນໜ້ອຍດຽວ ຄືໄປເຮັດຂະຫຍາຍຟາມອ້ອຍເຮົາມາໜ້ອຍໜຶ່ງ. ໂອ້ຍ ເພື່ອເວລາເຮົາຫາໜັງສືນະ ມັນຈັ່ງຄ່ອຍງ່າຍ ເພາະວ່າເຮົາມີກະດາດເດ້ນະ ຄືຟາມ ເອີຍ ບໍ່ແມ່ນຟາມ ຂະຫຍາຍພື້ນທີ່ ເອີຍ ບໍ່ແມ່ນຂະຫຍາຍພື້ນທີ່ ຂະຫຍາຍອ້ອຍ ແລ້ວກໍເຮັດຟາມອ້ອຍເລັກໆນ້ອຍໆ ຊຶ່ງຍັງມາບໍ່ຄົບ ດຽວເຮົາຄ່ອຍມາວາງ. ອໍ ຂວັນ ວ່າຢ່າລືມຫຍັງ ອາຫານເຮົາຍັງມີຢູ່ຫວາ? ເອີ ເຮົາຍັງເຫຼືອຢູ່ນີ້ ເຮົາຍັງເຫຼືອຢູ່ ຂວານ ຫຼືວ່າຈະຄຣາຟດາບ? ບໍ່ຄຣາຟຂວານ ຂວານມັນແຮງກວ່າ. ເຫຼັກເອົາໄວ້ໂລດ ບໍ່ຈຳເປັນລະ ອັນນີ້ເອົາໄວ້ໂລດ ບໍ່ຈຳເປັນລະ. ເອົາໄວ້ມາ ເອົາອັນນີ້ຖອດ ອາຫານ ໜ້າຈະພໍລະມັ້ງ. ດຽວເພື່ອເຮົາຊິ ເພື່ອຢາກໄດ້ແບບໂປເຕໂຕ້ນະ ມັນຝຣັ່ງ ຢາກໄດ້ມັນຝຣັ່ງເອົາມາປູກເວີຍ ເພາະວ່າ ເອີຍ ກູກໍມີຕົວນີ້. ໂອ້ ເອີຍ sorry sorry ລືມ ຂໍໂທດໄດ້ໄໝ? ລາວລືມ ລາວຂໍໂທດໄດ້ໄໝ? ເຮົາຈະມາເກັບເຄື່ອງໄວ້ກ່ອນ ແລ້ວກໍມາຄຣາຟເຂົ້າຈີ່ ໄປຫາ ເປັນອາຫານສຸກເສີນ. ໄປ ປັບ ແລ້ວກະຂ້ອຍມີເລື່ອງຢາກຈະຂອບໃຈທຸກຄົນເນາະ ທີ່ຕິດຕາມກັນມາຮອດຕອນນີ້ ເຊິ່ງຊ່ອງເຮົາມີຜູ້ຕິດຕາມຄົບ 200 ຄົນແລ້ວ. ບອກເລີຍວ່າຂອບໃຈທຸກຄົນຫຼາຍເນາະ. ກະຖ້າມີຫຍັງຢາກຖາມ ຫຼືວ່າຢາກໃຫ້ເຮັດຫຍັງ ກໍສາມາດຄອມເມັນບອກກັນໄດ້ວ່າ ເອີ ອ້າຍລອງອັນນັ້ນອັນນີ້ ຫຼືວ່າຢາກຈະຖາມກໍສາມາດຄອມເມັນບອກກັນໄດ້ນະ. ໄປ let's go ຈຸ້ມ ປຶບ ມາແລ້ວຈ້າ. ຕອນນີ້ເຮົາມາແລ້ວ ມີຖ່ານບໍ່ນໍ? ຕອນນີ້ຂໍຖ່ານກ່ອນໄດ້ບໍ່? ຂໍຖ່ານ ຂໍຖ່ານກ່ອນໄດ້ບໍ່? ວ່າທາງຂ້າພະເຈົ້າຂາດແຄນຫຼາຍໃນຕອນນີ້ ຖ້າມີຖ່ານຈະເປັນບຸນຫູບຸນຕາຂ້າພະເຈົ້າຫຼາຍ. ບໍ່ໜ້າມີຫວາ? ມີເປົ່າ? ມີເປົ່າ? ວ້າວ ເຫຼັກ. ບໍ່ໄດ້ວ່າເຮົາຈະເຫັນແຮ່ຫຍັງກໍຕາມ ເຮົາຈະຂຸດໄປເບິດເລີຍ ເພາະວ່າຕ້ອງໄດ້ໃຊ້. ຫຼັກໆ ຄືເຮົາຕ້ອງການຫາໄດມອນເນາະ ຫຼັກໆ ເຮົາຄືຕາມຫາໄດມອນ. ດຽວມາຟັງນີ້ກ່ອນ ດຽວຂໍລົງ. ໂອ້ຍ ບໍ່ມີຖ່ານເລີຍວ່າ ທາງຕັນ. ຂອບຄຸນຄັບ. ເຮີ້ຍ ເຫຼັກ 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 ຫຼືທອງ? ອໍ ເຫຼັກ ເຫຼັກ ສີ່ກ້ອນ thank you. ແລ້ວກະຂ້ອຍເຫັນຫຼາຍໆຄອມເມັນຖາມວ່າ ຂ້ອຍເປັນຄົນໃສ? ຊຶ່ງຢາກຈະບອກວ່າ ກູເປັນຄົນລາວ ກູບໍ່ແມ່ນຄົນອີສານ ກູເປັນຄົນລາວເນາະ. ເຂົ້າໃຈຕົງກັນວ່າຂ້ອຍເປັນຄົນລາວ. ສຳນຽງ ລະຫວ່າງສຳນຽງລາວຫັ້ນນະ ກັບສຳນຽງແບບຄົນອີສານ ອາດຈະຄ້າຍໆຄືກັນ ຄ້າຍໆ ແຕ່ບໍ່ໄດ້ແບບຕົງເປະເດ້ ອາດຈະແບບມີບາງຄຳທີ່ມັນຄ້າຍໆກັນ ກໍເລີຍເຮັດໃຫ້ບາງຄົນເນາະ ອາດຈະຍັງສັບສົນ ຫຼືວ່າຍັງງົງຢູ່ວ່າ ເອີຍ ມຶງເປັນຄົນໃສກັນແທ້? ອໍ ທາງນີ້ກູເຄີຍມາແລ້ວຫວາ ກູມີທອດຫວາ? ຮະ? ກູໜ້າຈະເຄີຍມາແລ້ວ ກູກໍຫຼົງວ່າກູ ຕ້ອງໄປໃສຕໍ່? ເອີຍ ມັນຄືອະໄລ? ຄືອະໄລນີ້? ອໍ ໂອເຄ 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 ຖ້າເຈີທາງມັນຊິດີກວ່ານີ້ເດ້ ເພາະທາງມັນຊິເບິດລະ. ໂອ້ຍ ສະເກເລຕັນຫວາ? ສວຍ ຍິງກັນຕາຍຊະ ສວຍ. ເຮີ້ຍ ຊິບຫາຍແລ້ວ ກູຊິໄປຫາທາງຢູ່ໃສລະບາດນີ້? ສວຍ ສວຍ ນີ້ມີເຫຼັກ. ຂໍຈັກກ້ອນໜຶ່ງກໍດີນະ ບໍ່ວ່າມັນຊິແບບໃຈຮ້າຍໃຈດຳປານນັ້ນ ກ້ອນໜຶ່ງກໍບໍ່ໃຫ້. ບໍ່ໄດ້ຖ່ານນະ ຖ່ານມັນຊິເບິດເລີຍ. ເອີຍເດ້. ອາຮາ ໄອ້ເຫ້ຍ ອາຮາ ຈັກເມັດວະ? ສອງ ສາມ ສາມ ໂອ້ ຕົວນີ້ ສາມເມັດ ໜຶ່ງ ສອງ ເອີຍ ສີ່ວ່າ ມີບໍ່? ເຮີ້ຍ ເຈີທອງ. ເປົ້າໝາຍເຮົາກໍຄືການຕາມຫາເພັດ ຢາກໄດ້ຈັກປະມານຈັກ 10 ກວ່າກ້ອນ. ເປົ້າໝາຍກູຄືໃນຄລິບນີ້ຄືການຕາມຫາຟໍຈູນ. ບໍ່ໜ້າມີ ໄປຕໍ່. ນັ້ນແຫຼະ ຢາກໄດ້ໄດມອນປະມານຈັກ 10 ກວ່າກ້ອນ ຖ້າເປັນໄປໄດ້ເດ້ ຖ້າມັນເປັນໄປໄດ້ນະ. ອຸ້ຍ ໄອ້ເຫ້ຍ ອາຮາຮາ ແກໄມ່ລອດແນ່ ແກຄິດວ່າແກຈະຫຼົບສາຍຕາຂ້າໄດ້ຢ່າງນັ້ນຫຼື? ໄອ້ໄດມອນ ເບິດແລ້ວວະ ສາມກ້ອນ ໜຶ່ງ ສອງ ສາມ ສວຍ ຈວຍ ຈວຍ. ເຈົ້າຄິດວ່າເຈົ້າຈະຫຼົບສາຍຕາຂ້ອຍໄດ້ຈັ່ງຊັ້ນຫວາ? ໂອເຄທຸກຄົນ ຊັ້ນດຽວຂ້ອຍຂໍໄປຫາເພັດຕໍ່ກ່ອນ ເພາະສະນັ້ນ ເຈີກັນຕອນທີ່ຫາເພັດຄົບແລ້ວ ໄປ. ຫຼັງຈາກທີ່ເຮົາໄດ້ໄປຟາມແຮ່ມາເປັນຈຳນວນຄ່ອນຂ້າງທີ່ຈະຫຼາຍ ຫຼາຍແລ້ວມັ້ງ. ດຽວເຮົາຄ່ອຍໄປເບິ່ງນຳກັນທາງເທິງ ແບບກູຟາມໄປແບບ ໂອ້ ໄອ້ເຫ້ຍ ດົນ ດົນມາກ ຄືຊິໄດ້ດົນມາກ. ອັນນີ້ຄືຈຳນວນທີ່ເຮົາໄດ້ໄປຟາມມາ ຈະມີໄດມອນ 38 ກ້ອນ ເກີນຄາດແບບຫຼາຍມາກໆ. ແລ້ວກໍຊິມີທອງເນາະ 64 ແລ້ວກໍເຫຼັກປະມານສອງຊຸດເຄິ່ງ ແລ້ວກໍລາພິດສາມຊຸດ ແລ້ວກໍແຮ່ ເຂົາເອີ້ນວ່າຫຍັງ ທອງແດງເດີ. ຂໍເຄຍເຄື່ອງແປັບນະຈ໊ະ ເອົາເຫຼັກກັບຖ່ານ ເອີ ຢ່າມັນ. ຕໍ່ໄປແມ່ນເຮົາຈະມາເຮັດ ມີນີ້ ມີອັນນີ້ ແລ້ວກະມີໜັງສື. ໜັງສືເຮົາມີບໍ່? ໜັງສືໃນກ່ອງນີ້ ໜັງສືໃນກ່ອງນີ້ມີໄໝ? ໜັງສືຢູ່ກ່ອງນີ້ບໍ່ມີ. ສະແດງວ່າຢູ່ກ່ອງຟາກພຸ້ນ. ວ້າວ ອ້ອຍເຮົາໃຫຍ່ເບິດແລ້ວ. ເຮັດໄປໃສດີວະ? ເຮັດໄປນີ້ບໍ? ປະຕູເນເທີໜ້າຈະເຮັດ. ດຽວ ບ່ອນນີ້ແຫຼະ. ໂອເຄ ເອົາຕົວມາຄຣາຟ ນີ້ ມາບ ສວຍງາມ. ຕໍ່ໄປແມ່ນເຮົາມີອັນນັ້ນບໍ? ຫີນເຫຼັກໄຟ. ເຮັດແບບສອງຢ່າງພ້ອມກັນເລີຍ. ໂອ້ຍ ສຽງດັງ ສຽງດັງ ໂທດ ໂທດ ໂທດ. ຕໍ່ໄປແມ່ນເຮົາຈະເຮັດ ເອີຍ ເຮົາຈະເຮັດປະຕູເນເທີນຳ. ດຽວ ເຮົາຕ້ອງການຫີນເຫຼັກໄຟ. ເອົາເຮີ້ຍ ເອີ ເທື່ອຊິໄດ້ສັດ. ເຫຼັກເຮົາຢູ່ນີ້ບໍ? ມີເຫຼັກຢູ່. ມັບ ໜັງ ເອີຍ ອັນນີ້ມັນຕ້ອງໄດ້ໃຊ້ເທົ່າໃດ? ໃຊ້ສາມອັນຕໍ່ໜຶ່ງບລັອກ ແລ້ວກໍໄມ້ ດຽວຊະ ເຮົາຊິມາເຮັດຢູ່ບ່ອນນີ້ບໍ? ເອີ ບ່ອນນີ້ແຫຼະ. ຄົວເຮົາຢູ່ໃສ? ຄົວເຮົາຢູ່ໃສ? ຄົວເຮົາຢູ່ນີ້. ເອົາໄດ້ປະ? ປຶບ ໜຶ່ງ ສອງ ສອງ. ປະຕູເນເທີເຮົາຈະເຮັດໄວ້ໃກ້ໆກັບອັນນີ້ ເຮົາຕ້ອງເຮັດໄວ້ນີ້ບໍ? ໄວ້ນີ້ບໍ? ໄວ້ໃສດີວະ? ນັບໄປອີກໜ້ອຍໜຶ່ງ ນີ້ ນີ້ ເອີ ໜຶ່ງ ສອງ ສາມ ປັບ ໜຶ່ງ ສອງ ສາມ ປຶບ ປຶບ ຫີນ ຫີນ ເຮົາມີຫີນໄໝ? ກ່ອງນີ້ເຮົາມີຫີນບໍ່? ກ່ອງນີ້ເຮົາບໍ່ມີຫີນ ໄອ້ສັດເອີຍ. ປັບ ນໍ ເຂົ້າດູ. ອຸ້ຍ ສຽງດັງວ່ະ. ຫວັງວ່າຈະເກີດຢູ່ບ່ອນທີ່ມັນປອດໄພ. ກູເກີດໃສດີ ໄອ້ເหี้ຍ. ໂອ້ ສະກິວ ໄວດີ. ເອີ ດຽວເຂົ້າມາ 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 ດຽວຄ່ອຍມາຊະ. ເອົ້າ ຕົກໃຈ ໄອ້ເหี้ຍ ຄິດວ່າກັບບ້ານບໍ່ໄດ້. ເອີ ໄອ້ສັດ ຕົກໃຈເບິດ ຄິດວ່າກັບບ້ານບໍ່ໄດ້. ກັບບ້ານບໍ່ໄດ້ນີ້ແຍ່ເລີຍນະ. ກັບບ້ານບໍ່ໄດ້ນີ້ ຂອງແທ້ແທ້ ຖ້າກັບບ້ານບໍ່ໄດ້ນີ້. ດຽວໄປກ່ອນຊະ ດຽວເຮົາຄ່ອຍ ຕໍ່ໄປແມ່ນເຮົາຈະເຮັດ ສຽງເກມວ່ະ ຕໍ່ໄປແມ່ນເຮົາຈະເຮັດ ເຂົາເອີ້ນວ່າ ໜັງສື. ເຮົາຕ້ອງການອ້ອຍ. ໂອເຄ ອຸ້ຍ ຊໍ ເອົາມາປູກຢູ່ນີ້ກ່ອນ ດຽວເຮົາຄ່ອຍໄປ. ມັນໃຊ້ກະດາດ ກະດາດກັບໜັງງົວແມ່ນບໍ່? ມັນຕ້ອງມີກະດາດກັບໜັງງົວແມ່ນບໍ່? ຖ້າຈື່ຜິດ ມັນຕ້ອງມີກະດາດກັບໜັງງົວ. ກະດາດວ່າຊັ້ນເດ ມັນກໍເປັນຄົນໄທເດ. ມີເຈ້ຍ ອັນນີ້ຕ້ອງມີເຈ້ຍກັບໜັງງົວແມ່ນບໍ່? ໃນການເຮົາຈະຄຣາຟ ໃນການເຮົາຈະຄຣາຟໜັງສືອັນໜຶ່ງ ຖ້າຈື່ບໍ່ຜິດເດ້ ຖ້າຈື່ບໍ່ຜິດ. ມາລະຈຸ້ຍ ມາລະຈຸ້ຍ. ເອີຍ ໄດ້ສີ່ຫ້າຊຸດແລ້ວ. ໂອເຄ ເອີຍ ເຫຼືອຟາກພຸ້ນນຳ. ປະເດັນຄືເຮົາຊິເອົາໜັງງົວມາໃສ? ບ້ານເຮົາມີໜັງງົວບໍ່? ຈື່ໄດ້ວ່າເຮົາມີຢູ່ໜ້ອຍໜຶ່ງຕົວະ ແມ່ນບໍ່ວະ? ຫຼືກູຫຼອນຄິດເອງ? ເຮົາມີຢູ່ໜ້ອຍໜຶ່ງ ຖ້າຈື່ບໍ່ຜິດນະ. ຈື່ໄດ້ວ່າເຮົາມີຢູ່ໜ້ອຍໜຶ່ງ. ເດ້ 17 ອັນ. ເອົ້າ ອໍ ລືມຄຣາຟເປັນກະດາດ. ປຶບ ນີ້ 17 ອັນ. ເບິດລະ ດຽວເຮົາໄປຄຣາຟຢູ່ພຸ້ນ. ແອກເຄື່ອງຈັກໜ້ອຍໜຶ່ງ ໄປ. ເຮືອເຮົາຢູ່ໃສ? ໄປ let's go. ເຮົາຕ້ອງການຄຣາຟສະໝຸດ ເອີຍ ເອີ ບໍ່ແມ່ນ ເຂົາເອີ້ນວ່າຊັ້ນໜັງສື. ໂອເຄ ມີບໍ່? ມີໜັງງົວເປົ່າ? ມີຫ້າ. ຮະ? ເພິ່ນວ່າກູມີໜັງງົວນີ້ຫວາ. ສະໝຸດ ສະໝຸດກູຢູ່ໃນ ສະໝຸດ ແລ້ວກະໄມ້. ໂອເຄ ເອົາໄດ້ອີກແປດອັນ. ໜັງງົວມັນຢູ່ທີ່ແທ້ວະນີ້. ເຮີ້ຍ ເອົາເລີຍລະ. ນີ້ ແລ້ວກະເຕົາເຜົາ ມັນອັນນີ້ ໂອ້ຍ ປຶບ ແລ້ວກະເຫຼັກ. ເອົ້າ ກູຄຣາຟຜິດຫວາ? ມັນກະບໍ່ຜິດນະ ກະຖືກນະ. ໂອ້ ເหี้ຍ ຝົນຕົກ. ຕ້ອງມີອະໄລຜິດພາດຕົງໄຫນ? ໄມ່ເຂົ້າໃຈເລີຍສັກຄັ້ງ. ເຮີ້ຍ ນອນບໍ່ໄດ້ອີກ ໄອ້ເหี้ຍ. ມັນຄຣາຟຈັ່ງຊີ້ ຈື່ໄດ້ວ່າມັນຄຣາຟຈັ່ງຊີ້. ຢ່າມັນ ໄປ. ມັນຄຣາຟອັນໃດວະ? ອັນເຕົາເຜົາເຫຼັກຫັ້ນນະ ເຕົາເຜົາແຮ່ນະ. ຈື່ໄດ້ວ່າມັນຕ້ອງມີບລັອກ ດຽວ ມັນເປັນແບບບລັອກ ຄ້າຍໆບລັອກເຫຼັກຫັ້ນນະ ແຕ່ມັນບໍ່ແມ່ນບລັອກເຫຼັກ. ໂອ້ ໂນ ໂອ້ຍ ເຮຍເອີຍ ແປັບນະຈ໊ະເບບີ ຂໍໄມ້ແດ່ໄດ້ເປົ່າ? ລຳຄານສຽງຝົນວະ. ມັບ ສອງອັນ. ຮຶບ ໄອ້ເຫ້ຍ ເວລ 30 ຫວາ ມັນເຫຼືອສອງເລເວລດຽວ. ດຽວ ຂໍອະນຸຍາດໄປຟາມເວລແປັບ. ດຽວກ່ອນອື່ນ ຂໍນອນກ່ອນ. ດຽວຕອນເຊົ້າເຮົາຊິໄປຟາມເວລ ແລ້ວກໍເຮົາຊິໄປຊອກງົວຟາມເວລໄວ້ນຳ. ໜ້າຈະໄປລະແວກບ້ານນີ້ແຫຼະ ໄປໄກ. ລອງດູນີ້ ໄປ ເຈົ້າຊິກ. ໝູນ້ອຍ ໝູນ້ອຍ. ຕົວໜຶ່ງຢູ່ໃສ? ມານີ້. ສວຍງາມ. ໂອເຄ ຫຼັງຈາກທີ່ເຮົາໄດ້ໄປຟາມເວລມາ ຕອນນີ້ກະເຖິງເລເວລ 30 ພໍດີ ແລ້ວກະເຮົາໄດ້ໜັງງົວມາ 21 ອັນ ຖືວ່າຄ່ອນຂ້າງທີ່ຈະຫຼາຍພໍສົມຄວນ. ເພາະສະນັ້ນ ເຮົາຈະເອົາໄປເພີ່ມຊັ້ນໜັງສືຂອງເຮົານະຈ໊ະ. ດຽວເຮົາໄປເພີ່ມຊັ້ນໜັງສືຕໍ່ແລ້ວກັນ ເຮົາກະຊິມານັ້ນເດ້. ໂອ້ຍ ເຄື່ອງຄືຫຼາຍເນາະ ຫາກ່ອງອີກຈັກອັນດູ. ສວຍ ເກັບເຄື່ອງ ແອັບເປິ້ນເອັນຊານຫວາ. ແອັບເປິ້ນເອັນຊານ ແລ້ວອັນນັ້ນເຮົາຢູ່ໃສ? ອັນອີ່ຫຍັງເກາະ? ກະດາດ ກະດາດເຮົາຢູ່ພຸ້ນເບິດ. Let's go. ໃຜມາເບິ່ງເຮົາຕອນນີ້ກໍຢ່າລືມທຸກຄົນ ມື້ໃຜວ່າງກໍຢ່າລືມໄປກົດໄລ ກົດ Subscribe ໃຫ້ກັນດ້ວຍນະຈ໊ະ ເພື່ອເປັນກຳລັງໃຈເລັກໆນ້ອຍໆໃນການເຮັດຄລິບຫັ້ນນະ. ໄດ້ 21 ອັນ. ໄມ້ເຮົາຢູ່ໃສເບິດວະ? ໄມ້ເຮົານີ້. ເຈັດອັນ. What the fuck dude ຄືໃຊ້ຫຼາຍແທ້ວະ? ຢ່າມາ ເອີຍ ຢ່າລືມເອົານີ້ມາເຜົາ. ຍັງບໍ່ແລ້ວ. ເຮົາຕ້ອງການອາຫານ ໜ້າຈະພໍເນາະ ໄປ. ເອີຍ ພໍຊະ ມັນຊິ ພໍມັນເຕັມໂຕຊະ. ມີຊຸດເກາະໃສ່ນຳເຂົາຈັກເທື່ອແດ່. ໄປ ລາພີດເຮົາ ໂກຣ ເຮົາບໍ່ໄດ້ເອົາໄດມອນມາ. ໄອ້ສັດ ໄດ້ໜຶ່ງ ໄດ້ມາໜຶ່ງອີ່ຫຼີ ໄດມອນ ໄປ. Let's go. ເອີຍ ກາຍ ກາຍ. ເມື່ອກີ້ເຮົາມາໄດ້ອັນນີ້ມາ ເອົາປູກຕໍ່ ຕົກແຕ່ງຄວາມສວຍງາມ. ເຮົາກໍຊິມາວາງ ວາງ ມັນຄືຍັງບໍ່ໄດ້ວະ? ດຽວລອງຄາບອີກອັນໜຶ່ງ. ດຽວ ເກັບ ດຽວ ອັນນີ້ ອັນນີ້ ພໍ ເບິ່ງດູເຮົາຊິໄດ້ຫຍັງ. ໜຶ່ງ ໜຶ່ງ ສອງ ອາຈະເອ ເອົາ ໜຶ່ງ ສອງ ອາຈະ ແຕ່ແດ່ ອາຈະພ້ອມກັນ ໜຶ່ງ ສອງ ສາມ. ຂຸດໄວ ສັດເອີຍ ວາງຜິດຫວາ? ກູກໍບໍ່ໄດ້ວາງຜິດນະ ຮະ. ກໍບໍ່ໄດ້ວາງຜິດນະ ມັນຄືເປັນຈັ່ງຊີ້ວະ? ເຮັດຈັກອັນດູ ບໍ່ຍອມໂວ້ຍ. ໄອ້ເหี้ຍ ຊິວທອດ ຟໍຈູນໜຶ່ງ ຊິວທອດ ຈະເອົາເລເວວກູຄືນນະ ຈະເອົາເລເວວກູຄືນນະ ໄອ້ເหี้ຍເອີຍ ດາບ ອໍ ເອົາດາບເອັນຊານ ອໍ ລາພິດ ເລເວວກູ ເວັດເຄ. ໂອ້ ແຕ່ລະອັນ ໄອ້ເหี้ຍ ກໍບໍ່ໄດ້ວາງຜິດພາດນະ. ຕ້ອງມີອະໄລຜິດພາດຕົງໄຫນ ໄມ່ເຂົ້າໃຈເລີຍສັກຄັ້ງ ໄອ້ທີ່ເຂົາທຳກັບສັນ ທຳໄມໄດ້ສອງວັນ. ຟໍຈູນກໍຫາຍ ໄດ້ຊິວທອດມາແທນ. ເຮີ້ຍ ຊາມເນັດ ຕີກ່ອນບໍ່ໄດ້. ໄອ້ເหี้ຍ ມຶງອີ່ຫຍັງນີ້? ອີ່ຫຍັງນີ້? ໂອ້ ແຕ່ລະອັນ ໄອ້ເหี้ຍ. ເອົາ ທຸກຄົນ ສຳລັບຄລິບນີ້ ຄິດວ່າໜ້າຈະພໍພຽງເທົ່ານີ້ກ່ອນເນາະ ໄວ້ເຈີກັນໃໝ່ຄລິບໜ້າ. ໂອ້ຍ ຄລິບໜ້າເຮົາໜ້າຈະໄປທົວນະລົກກັນ. ເຊິ່ງຄລິບນີ້ຂໍຈົບໄປກ່ອນ. ບາຍບາຍທຸກຄົນ. ໄອ້ເหี้ຍ ກູໄດ້ເหี้ຍຫຍັງກໍບໍ່ຮູ້. See you tomorrow. ບາຍບາຍ. ສັດເອີຍ ແຕ່ລະອັນ ຈະແຕ່ເອົາຫົວຟາດພື້ນ ຈະຫົວເປັນພາສາອິນໂດເນເຊຍ ສັດ.